ເຮືອນ ຫຼືວ່າບ້ານສາວມຸກດາວັນນີ້ຢູ່ທາງອອກໃດ ຢູ່ທາງອອກຖະໜົນໃຫຍ່ ຫຼືວ່າອອກທາງເຂົ້າໃນເມືອງເນາະ. ຖ້າວ່າທາງກັບຄືເຂົ້າໃນໝູ່ບ້ານ ບ້ານໜອງມະນາວນີ້ຢູ່ໃຕ້ສຸດ ໃຕ້ທາງເຮືອນຕູ້ຄຳເລີຍ. ສ່ວນເຮືອນສາວມຸກດານີ້ຢູ່ນອກເລີຍ ຍ່າງໄປນະ ຄິດເບິ່ງພີ່ນ້ອງ. ປົກກະຕິນີ້ລາວຊິບໍ່ຍ່າງ ຖ້າລາວກິນຢາປົກກະຕິບໍ່ເປັນຫຍັງນີ້ ໂອ້ຍ ບໍ່ຢາກໄປ ຂີ້ຄ້ານ ມີແຕ່ຢາກນອນ ມີແຕ່ຢາກຢູ່. ອັນນີ້ຮູ້ສຶກວ່າໄປພີ່ນ້ອງ ຮູ້ສຶກວ່າຍ່າງໄປແລ້ວຕອນນີ້ ແລະ ອອກໄປບ້ານໂຄກນ້ອຍອີກໃດ໋. ແມ່ນ້ອງມະນາວວ່າບໍ່ໄດ້ວ່າໄປແຄ່ເຮືອນສາວມຸກດາວັນໃດ໋ພີ່ນ້ອງ ພຸ້ນໄປຮອດບ້ານໂຄກນ້ອຍພຸ້ນເນາະ. ປົກກະຕິນີ້ບໍ່ ລາວຊິບໍ່ໄປ ລາວຊິບໍ່ຍ່າງ. ຖ້າວ່າກິນຢາປົກກະຕິນີ້ມີແຕ່ຢາກນອນ ເຮັດຫຍັງກໍເມື່ອຍ ບໍ່ທັນກໍໄປນາ ແລ້ວກໍນອນ ລາວວ່າ. ແຕ່ນີ້ຮູ້ສຶກວ່າໄປແລ້ວພີ່ນ້ອງ ເລີ່ມແລ້ວ ເລີ່ມມີອາການ. ສັງເກດໜ້າຕາກັບສາຍ ກັບແວ່ນຕານີ້ ມັນຊິຂວາງແບບໜຶ່ງຫັ້ນນະພີ່ນ້ອງ. ເຮົາສັງເກດໄດ້ເນາະ. ເອົາ ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼືວ່າຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບ ຕູ້ຄຳປັນສຸກ ພີ່ນ້ອງເອີຍເນາະ. ເອົາ ພີ່ນ້ອງເອີຍ ຫຼັງຈາກທີ່ເຮົາໄດ້ຕິດຕາມ ຫຼືວ່າເຮົາເບິ່ງຂ່າວຄາວນ້ອງມະນາວເນາະ ນ້ອງມະນາວຮູ້ສຶກວ່າມີອາການ ພີ່ນ້ອງເອີຍເນາະ ມີອາການກຳເລີບອີກເນາະ ຫຼືວ່ານ້ອງມະນາວນີ້ຢາກມີຜ້າຂວັນ ຫຼືວ່າຢາກມີຊຸດງາມໆໃສ່ໃນວັນແຕ່ງງານ ຫຼືວ່າຈັ່ງໃດເນາະ ພີ່ນ້ອງເນາະ. ກໍໄດ້ເຫັນຕູ້ສິດເພິ່ນຊີ້ແຈງລົງມາທາງໃນຄລິບແລ້ວວ່າ ຕ້ອງການເງິນໄປຊື້ຜ້າຂວັນ. ທີ່ຈິງແລ້ວນະ ຕູ້ຄຳໄດ້ເບິ່ງເນາະ ເຂົ້າໄປເບິ່ງຄລິບທີ່ລາວໄປຫາສາວມຸກດາວັນ ມຸກດາວັນນະ ພີ່ນ້ອງ ໄປຫາສາວມຸກດາວັນນະ ສາວມຸກດາວັນກໍເອົາເສື້ອ ເອົາຊຸດງາມໆທີ່ເພິ່ນຕັດມາ ເພິ່ນມາໃຫ້ນ້ອງມະນາວລອງໃສ່. ແລ້ວເຮົາກໍໄດ້ສັງເກດເນາະ ນັ່ງສັງເກດນ້ອງມະນາວ ລາວຊິບອກແວກບອກແວກ ນັ່ງຕາເດືອດຊ້າຍເດືອດຂວາ ບອກແວກບອກແວກ ກໍເລີຍເກີດຄວາມຄິດຢາກໄດ້ຜ້າຂວັນບໍ ຫຼືວ່າຢາກໄດ້ຊຸດງາມໆມາໃສ່ບໍ ຫຼືວ່າຈັ່ງໃດເນາະ ພີ່ນ້ອງເນາະ. ເຖິງຂັ້ນໄປແຕ່ງເລື່ອງວ່າແມ່ໃຫ້ມາເອົາເງິນໄປເກັບໄວ້ຖືໄວ້ ທັງໆທີ່ວ່າມັນກໍຊິຮອດມື້ຮອດຍາມແລ້ວຫັ້ນນະ ໃຫ້ຕູ້ສິດຈັດການທັງເບິດແຫຼະ ຊິຮອດມື້ແຫຼະ. ພໍໃກ້ຊິຮອດອີ່ຫຼີບັດ ເອົ້າ ແມ່ນ້ອງມະນາວຄືໃຫ້ມາເອົາເງິນອີ່ຫຍັງຖືໄວ້ ຕູ້ສິດກໍງົງເລີຍ ຕູ້ສິດກໍງົງ ຕູ້ສິດກໍຄິດວ່າ ເອົ້າ ບາງເທື່ອເຮົາກໍອາດຊິລ່ວງເກີນ ຫຼືວ່າຫຍຸ້ງກັບຄອບຄົວເພິ່ນເກີນໄປບໍ່ ຫຼືວ່າຈັ່ງໃດເນາະ ຕູ້ສິດກໍຄິດໄປຕ່າງໆນານາ ວ່າຕູ້ສິດເຮັດຜິດຫຍັງບໍ່ ເພິ່ນວ່າເນາະ. ຕູ້ຄຳກໍຍັງງົງເດ້ ເບິ່ງຕອນແລກ ຕູ້ຄຳກໍວ່າ ເອົ້າ ຕູ້ສິດ ຄືແມ່ນຫຍັງບາດນີ້ວ່າຫັ້ນນາເນາະ. ແຕ່ວ່າໃນວິນາທີນັ້ນນະ ທີ່ນ້ອງມະນາວນັ່ງຄຸຍກັບຕູ້ສິດນະ ໂອ້ ຈິງຈັງແຮງອີ່ຫຼີພີ່ນ້ອງ ຈິງຈັງນັ່ງຄິດ. ແຕ່ຕູ້ສິດເນາະ ຫຼືວ່າເຮົາກໍລືມຄິດໄປວ່ານ້ອງມະນາວນີ້ ຢູ່ໃນລະຫວ່າງກິນຢາຕະຫຼອດ ແລະ ຢູ່ໃນໂລກປະຈຳຕົວຈຸດນີ້ຫັ້ນນະພີ່ນ້ອງ ລືມຄິດໃນຕົວນີ້ເນາະ. ແລະ ກໍຍັງດີທີ່ວ່າລາວບໍ່ເອົາເງິນໄປຖິ້ມເຮັດເຮ່ຍ ຫຼື ຊື້ເນາະພີ່ນ້ອງ ເພາະວ່າໂລກນີ້ນີ້ມັນຄືຈະເປັນກໍເປັນໄດ້ເນາະພີ່ນ້ອງເນາະ. ແຕ່ແມ່ນ້ອງມະນາວກໍຍັງວ່າ ໂອ້ຍ ມັນໄປສັກຢາຢູ່ບໍ່ ຢ້ານມັນເອົາໄປຖິ້ມໄປເຊື່ອງໄວ້ເດ້ ລາວວ່າ. ແຕ່ເກົ່າບອກຄືຟັງຢູ່ ລາວວ່າ ບອກອີ່ຫຍັງກໍຟັງ ລາວວ່າ ຖ້າວ່າກິນຢາປົກກະຕິນະ. ແຕ່ຖ້າວ່າບໍ່ໄດ້ກິນຢາ ບໍ່ປົກກະຕິນີ້ ໂອ້ຍ ບອກນີ້ບໍ່ຟັງເລີຍ ແມ່ນ້ອງມະນາວວ່າເນາະ. ຫຼາຍຄົນກໍຄືຈະຮູ້ ຄືເຄີຍເຫັນຫັ້ນແຫຼະ ແມ່ນ ບອກຊິບໍ່ຟັງຫຍັງເລີຍ ຍຶກຫົວຢູ່ ຍຶກຫົວແລ້ວກໍໄປ. ເຮົາຊິສັງເກດອອກດອກພີ່ນ້ອງເອີຍເນາະ ເຮົາຊິສັງເກດອອກ. ແຕ່ວ່າຕອນທີ່ລາວນັ່ງຄຸຍກັບຕູ້ສິດນີ້ ມັນຈັບຈຸດບໍ່ໄດ້ເລີຍນະ ມັນແບບວ່ານິ່ງແຮງ ແລ້ວກໍຈິງຈັງແຮງອີ່ຫຼີເນາະ. ມັນບໍ່ຄືລາວໄປນັ່ງຄຸຍກັບອັນສາວມຸກດາວັນໃດ໋ ນັ່ງຄຸຍກັບສາວມຸກດາວັນນີ້ ລາວກໍຊິອອກທາງແບບວ່າ ລອກແລກ ລອກແລກ ຕາລາວລອກແລກ ລອກແລກຢູ່ເນາະ. ແຕ່ແລ້ວກໍຈົບລົງດ້ວຍດີ ພີ່ນ້ອງເອີຍເນາະ. ກໍຖືວ່າເປັນບົດຮຽນຂອງຕູ້ສິດອີກບາດນີ້ ພີ່ນ້ອງເອີຍເນາະ ທີ່ຫຼົງເຊື່ອນ້ອງມະນາວ ຫຼົງຄາລົມນ້ອງມະນາວຈົນໄດ້ ພີ່ນ້ອງເອີຍເນາະ. ທຳໃຫ້ FC ນີ້ໂຈມຕີແມ່ນ້ອງມະນາວຫຼາຍ ທັງໆທີ່ແມ່ກໍບໍ່ໄດ້ຮູ້ເລື່ອງຫຍັງເລີຍເນາະ. ອັນນີ້ເຮົາກໍຄວນທີ່ຈະເບິ່ງ ແລ້ວກໍຄວນຈະຖາມຄັກໆກ່ອນ. ເຮົາຕ້ອງມີສະຕິວ່ານ້ອງມະນາວນີ້ປ່ວຍເປັນໂລກອີ່ຫຍັງຢູ່. ເຮົາຕ້ອງເຂົ້າໃຈໃນມຸມນີ້ກ່ອນເນາະ ບາດນີ້ພີ່ນ້ອງເອີຍ ຢ່າເພິ່ງດ່ວນສະຫຼຸບຕັດສິນໃຈເດັດຂາດ ບາດນີ້ເນາະ ພີ່ນ້ອງເນາະ. ຕູ້ຄຳກະຕິດຕາມເນາະ ແລ້ວກະເບິ່ງທຸກຄລິບທີ່ຕູ້ສິດເອົາລົງ ຫຼືວ່າໃຫ້ຄວາມສົນໃຈ ເພາະວ່ານ້ອງມະນາວນີ້ກະ ຕູ້ຄຳກະເຄີຍພາມາຫາໝໍຢູ່ມຸກດາຫານເນາະ ກັບສາວກຶມ ກະໄດ້ມາ ແລ້ວກະພາແມ່ນ້ອງມະນາວເມືອ ກະທຳໃຫ້ຕູ້ຄຳໄດ້ແຈ້ງເກີດກັບຢູທູບນີ້ແຫຼະເນາະ ກະເປັນນ້ອງມະນາວເນາະ ກະເລີຍຕິດຕາມວ່າຊີວິດນ້ອງມະນາວນີ້ຊິເປັນຈັ່ງໃດ. ເຮົາກະມີຄວາມຮັກແພງແບບສັນພີ່ນ້ອງເນາະ ໝູ່ເພື່ອນບ້ານດຽວກັນເນາະ ກະຮັກແພງແບ່ງປັນກັນ ແລະ ຊ່ອຍກະສ່ຳທີ່ເຮົາຊ່ອຍໄດ້ ພີ່ນ້ອງເອີຍເນາະ ສ່ຳທີ່ເຮົາຊ່ອຍໄດ້. ແລະ ຄລິບນີ້ພີ່ນ້ອງເອີຍເນາະ ຕູ້ຄຳຈະພາໄປເບິ່ງໄປຊົມທາງຊ່ອງຂອງສາວມຸກດາວັນເນາະ. ຄິດເບິ່ງພີ່ນ້ອງ ເຮືອນ ຫຼືວ່າບ້ານສາວມຸກດາວັນນີ້ຢູ່ທາງອອກພຸ້ນໃດ໋ ຢູ່ທາງອອກຖະໜົນໃຫຍ່ ຫຼືວ່າອອກທາງເຂົ້າໃນເມືອງເນາະ. ຖ້າວ່າທາງກັບຄືເຂົ້າໃນໝູ່ບ້ານ ບ້ານນ້ອງມະນາວນີ້ຢູ່ໃຕ້ສຸດ ໃຕ້ທາງເຮືອນຕູ້ຄຳເລີຍ. ສ່ວນເຮືອນສາວມຸກດານີ້ຢູ່ນອກເລີຍ. ຍ່າງໄປນະ ຄິດເບິ່ງພີ່ນ້ອງ ປົກກະຕິນີ້ລາວຊິບໍ່ຍ່າງ. ຖ້າລາວກິນຢາປົກກະຕິບໍ່ເປັນຫຍັງນີ້ ໂອ້ຍ ບໍ່ຢາກໄປ ຂີ້ຄ້ານ ມີແຕ່ຢາກນອນ ມີແຕ່ຢາກຢູ່. ອັນນີ້ຮູ້ສຶກວ່າໄປພີ່ນ້ອງ ຮູ້ສຶກວ່າຍ່າງໄປແລ້ວຕອນນີ້ ແລະ ອອກໄປບ້ານໂຄກນ້ອຍອີກໃດ໋. ແມ່ນ້ອງມະນາວວ່າບໍ່ໄດ້ວ່າໄປແຄ່ເຮືອນສາວມຸກດາວັນໃດ໋ພີ່ນ້ອງ ພຸ້ນໄປຮອດບ້ານໂຄກນ້ອຍພຸ້ນເນາະ. ປົກກະຕິນີ້ບໍ່ ລາວຊິບໍ່ໄປ ລາວຊິບໍ່ຍ່າງ. ຖ້າວ່າກິນຢາປົກກະຕິນີ້ ມີແຕ່ຢາກນອນ ເຮັດຫຍັງກໍເມື່ອຍ ບາດນັ້ນກໍໄປນາ ແລ້ວກໍນອນ ລາວວ່າ. ແຕ່ນີ້ຮູ້ສຶກວ່າໄປແລ້ວພີ່ນ້ອງ ເລີ່ມແລ້ວ ເລີ່ມມີອາການ. ສັງເກດໜ້າຕາກັບສາຍ ກັບແວ່ນຕານີ້ ມັນຊິຂວາງແບບໜຶ່ງຫັ້ນນະພີ່ນ້ອງ. ເຮົາສັງເກດໄດ້ເນາະ. ເອົ້າ ຊິເປັນຈັ່ງໃດໃນຄລິບນີ້ ຫຼືວ່າຈັ່ງໃດ ກໍໄປເບິ່ງໄປຊົມນຳກັນ ທາງຄລິບຂອງສາວມຸກດາວັນເນາະ. ກ່ອນໄປກໍຂອບຄຸນຫຼາຍໆ FC ພໍ່ແມ່ພີ່ນ້ອງທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ເນາະ. ເຖິງແມ່ນວ່າຕູ້ຄຳຈະຕິດຕາມເອົາຄລິບມົວເອັກຊັນນີ້ ກໍບໍ່ຄ່ອຍເບື່ອກັນເດີພີ່ນ້ອງເດີເນາະ. ຕູ້ຄຳກໍເຮັດເພາະບາງຄົນທີ່ຕູ້ຄຳເອັນດູ ແລະ ຮັກແພງຫັ້ນແຫຼະພີ່ນ້ອງເອີຍເນາະ. ແລະ ຕູ້ຄຳກໍເຮັດໃນກຸ່ມຂອງຕູ້ຄຳເອງເນາະ ເຊັ່ນຕູ້ສິດ ແຕ່ກໍບໍ່ໄດ້ແມ່ນໃຜ ປະມານນີ້ພີ່ນ້ອງເອີຍ. ຊີ້ແຈງ ຢາກບອກໃຫ້ຊັດເຈນນຳ ເພາະວ່າມັນກໍມີຫຼາຍພວກທີ່ຖ້າໂຈມຕີເຮົາ ຖ້າວ່າເຮົາຢູ່ຫັ້ນນະພີ່ນ້ອງເອີຍເນາະ. ເອົາ ກໍບໍ່ເປັນຫຍັງ ເຂົາວ່າເຮົາຄວາຍງຸ້ມນົງມີຫາງ ແລ້ວກໍປ່ອຍວາງ ແລ້ວກໍຈົບເນາະ. ແຕ່ໜ້ອຍນັກທີ່ຈະເຮັດໄດ້ພີ່ນ້ອງເອີຍເນາະ ກິເລດຂອງເຮົາມັນມີຫຼາຍຢ່າງ. ໄປ ບໍ່ຫຼາຍຢ່າງ ໄປເບິ່ງໄປຊົມນຳກັນພີ່ນ້ອງ. ໂອ້ ເກົ້າຄ່ຳ ໄວ້ເກົ້າຄ່ຳຈັ່ງຊີ້ ນີ້ເນາະ ບໍ່ໄດ້ພັກຜ່ອນ ບໍ່ໄດ້ພັກຜ່ອນຕິເຮີ້ຍ. ບໍ່ພັກຜ່ອນ ແພງ 500,000 ພຸ້ນ. ໂອ້ ໂດຍ ບັດນີ້ຫັ້ນຜູກແຂນນ້ອຍແບບສູ່ຂວັນທຳມະດາ ແບບວ່າຫາກຈັດງານແຕ່ງຫາກ ແຕ່ວ່າບໍ່ມີພາຂວັນເນາະ. ແມ່ນ. ຊຸດງາມໄດ້ມີຢູ່ບໍ່? ຊຸດງາມກໍບໍ່ມີ. ຊຸດງາມກໍບໍ່ມີ. ມີຢູ່ ມັນຊິຈັກນຸ່ງແລ້ວບໍ່ໄດ້ ເພິ່ນຊື້ມາໃຫ້ນະ. ເອົ້າ ຄືບໍ່ລອງ ມັນນ້ອຍ ຄືບໍ່ລອງເບິ່ງ? ລອງແລ້ວມັນນ້ອຍ ມັນຫັກ. ລອງເບິ່ງ. ອັນນີ້ກໍເປັນເສື້ອງານແຕ່ງອີກເດ້ນີ້. ໂອ້ ບໍ່ໄດ້ດອກນ້ອງມະນາວ ສະພາບ ສະພາບ ສ່ຳກັນເນາະ. ອ່ະ ໂຕທີສອງ ຄັນບໍ່ໄດ້ໂຕນີ້ແມ່ນເບິດ. ເອງຊື້ມາເອງຍັງບໍ່ໄດ້ໃສ່ຈັກເທື່ອຊ້ຳ. ຍັງບໍ່ໄດ້ເຄີຍໃສ່ຈັກເທື່ອ. ຄັນວ່າໂຕນຸ່ງໄດ້ ໂຕກໍເອົາເມືອໃສ່ງານແຕ່ງ. ໄດ້ຢູ່ບໍ່? ໄດ້ຢູ່. ບໍ່ຄັບບໍ່ຫຍັງບໍ່? ພໍດີ ພໍດີຢູ່. ເບິ່ງ ຄືເປັນແນວນີ້ເບິ່ງ. ໂອ້ ຂີ້ໂພ້ຢາກແຮງໂພດ. ໄດ ມັນນ້ອຍ ມັນນ້ອຍເນາະ. ຖາມຄວາມຕົງ ຕອນນີ້ຫາມີເງິນເກັບເທົ່າໃດຕອນນີ້? ບໍ່ມີເລີຍກະ. ບໍ່ມີບໍ່? ບໍ່ ບໍ່ມີຈັກກີບຈັກພັນນີ້ບໍ່? ມີເງິນ 100,000 ດຽວ. ຫວານ ມີເງິນ 100,000 ດຽວ. ເບິດເນື້ອເບິດໂຕ. ແມ່ນ ອັນທັງລູກທັງຜົວຫັ້ນບໍ່? ແມ່ນ. ໂອ້ ໄດ້ແຕ່ວ່າວັນທີ 25. ຖືກວັນທີ 25 ບໍ່? ແມ່ນ. ໂອ້ 9 ຄ່ຳເນາະເຮີ້ຍເນາະ. ຍັງອີກປະມານ 11 ມື້ເນາະ. 11 ມື້ນີ້ ນັ່ງໄດ້ຢູ່ບໍ່? ຢູ່ຖຽງຕິບໍ່? ຄືຄັນໄດ ງືຫົວຄັນໄດບໍ່? ແມ່ນ. ໄປແລ້ວຈັກ ຝາກນຳກໍໄດ້. ຝາກເດີ. ໂອເຄ ດີແລ້ວ. ປາໂທ້ ຍ່າງມາແຕ່ເຮືອນພຸ້ນນະ. ຂີ່ລົດນ້ຳມັນນັ້ນມາຈອດເຮືອນໄດ້ໄວນະ ຂີ່ລົດນ້ຳອິນ. ໂອ້ ແບບລັດມາເລື້ອຍໆ ລັດທາງມາເລື້ອຍໆ. ໂອ້ຍ ຕາກະວ່າກະເວາະເນາະ. ມີລົດນີ້ໄດ້ໃຊ້ລົດ ລົດຖີບເມື່ອຍຖີບ. ໂອ້ ເຮີ້ຍ ຂີ່ລົດຖີບໄດ້ຍັງໄຄກວ່າຍ່າງ. ລົດຖີບເອົາໄປນະ. ໂອ້ ມັນຂັດແຂ່ງນະ. ບໍ່ ແຂ່ງລົດຖີບ ມັນຂັດແຂ່ງ. ອັນກຳລັງຊິລົງໄປເລົ້າໝູ ດີເດ້ໂຕຍັງມາເຫັນເອງຕອນຢູ່ເຮືອນນີ້ ຊັ້ນແມ່ນ. ໄກບໍ່ ອັນຄອກໝູ ເດ້ ຢູ່ພຸ້ນ ດົມພຸ້ນ ດຽວໄປກໍເຫັນ. ຫຼາຍເອົາໝູນ້ອຍນະ. ໂຫ ຫຼາຍແລ້ວ 50-60 ໂຕພຸ້ນ. ຍ່າງມາບັດນີ້ ຍ່າງເມືອອີກບັດນີ້. ຍ່າງເມືອເລີຍ ຫຼືວ່າແຖວນີ້ໂຕກໍຫາບໍ່ໄດ້ບໍ່? ໄປຊື້ສົ່ງບໍ່ນະ? ອໍ ສົ່ງ ສົ່ງຮອດຮ້ານຄ້າໄດ້ ວ່າຍັງຊິໄປຮ້ານຄ້າຢູ່. ແລ້ວແຖວນີ້ໄດ້ໂຕບໍ່ໄດ້ໄປຫາເພິ່ນບໍ່? ແຖວໃດ? ແຖວທາງຂ້າງເຮືອນເອງນີ້. ໃຜນະ? ເອົ້າ ຢ້ານວ່າມາຮອດມາເຖິງແລ້ວ ຢ້ານວ່າໄປຫາເພິ່ນ. ບໍ່ລືມເພິ່ນ. ບໍ່ລືມ ຫຼືວ່າຫາແຕ່ຄົນຮູ້ຈັກເນາະ. ແມ່ນ. ປ້າ ເຮີ້ຍ ໂຕກໍເສຍສະຫຼະເຕີບເນາະ. ບໍ່ໄດ້ຫາຫຼາຍດອກ. ຫາແຕ່ຄົນຮູ້ຈັກ. ແບບ ຫາແຕ່ພີ່ແຕ່ນ້ອງ. ຜູກແບບວ່າພໍແບບແລ້ວພິທີເນາະ. ຊື່ບໍ່ດີ ພາຂວັນ. ມັນບໍ່ໄດ້ເຮັດພາຂວັນຕິເຮີ້ຍ? ບໍ່ ພາຂວັນແພງ 500,000 ພຸ້ນ. ໂອ້ ໂດຍ ບັດນີ້ຫັ້ນຜູກແຂນນ້ອຍແບບສູ່ຂວັນທຳມະດາ ແບບວ່າຫາກຈັດງານແຕ່ງຫາກ ແຕ່ວ່າບໍ່ມີພາຂວັນເນາະ. ແມ່ນ. ໂອ້ ເງິນເດ້ເຮີ້ຍ ໃຜຈັດໃຫ້ຊະ ງານຕອກງານແຕ່ງນະ? ຕູ້ຊິນແຫຼະ. ງົບທາງເພິ່ນເທົ່າໃດຊະ ງົບທາງເພິ່ນນະ? ຫາກໍໄດ້ເງິນຂາຍກັບຝາກກໍໄດ້ 3 ລ້ານ. ໂອ້ ກັບເງິນນັ້ນຊິແມ່ນຊື້ຊີ້ນກໍ 4 ລ້ານ ເທົ່ານີ້ລະ. ໂອ້ ທັງເບິດນະເງິນ 7 ລ້ານບໍ່ເຮີ້ຍ? ແມ່ນ. ໂອ້ ຄັນຄືວ່າຕາມຈິງມັນກໍບໍ່ຢາກພໍແລ້ວເນາະ. ຊື້ຊີ້ນວ່າຊີ້ໄດ້. ແບບວ່າຜູກຄໍຕໍ່ແຂນແບບພໍແລ້ວຮີດແລ້ວຄອງອະເນາະເຮີ້ຍເນາະ. ແມ່ນ. ແຕ່ວ່າທາງຜົວໂຕໄດ້ສະ ບໍ່ໄດ້ມີຫຍັງເລີຍບໍ່? ບໍ່ມີຫຍັງເລີຍ. ບໍ່ໄດ້ເງິນເນາະ ລາວກໍເຮັດໄດ້. ບໍ່ໄດ້. ຈະເຮັດແນວໃດເນາະເຮີ້ຍ? ເອົາ ມີຫຍັງລູກລະ? ກຳລັງຊິຊວນເພິ່ນໄປຮ້ານຄ້າ. ເນາະເຮີ້ຍ. ຮ້ານເອື້ອຍໃບບໍ່? ຂ້າບ່າວໄຊນີ້ໄດ໋. ມາສົ່ງເອງບໍ່ ເອື້ອຍໃບ? ສົ່ງພຸ້ນບໍ່? ສົ່ງກໍສົ່ງ ບໍ່ຍາກດອກ ດຽວອອກໄປ ຍ່າງລອຍບົນແຂງ. ແມ່ນຫັ້ນແລ້ວເນາະ ໄກຊ້ຳ. ໃຊ່ຫ້ອງນ້ຳໂຕນີ້? ຫ້ອງນ້ຳເອງຢູ່ຂ້າງເຮືອນພຸ້ນເດີເຮີ້ຍ. ຢູ່ພຸ້ນ ຢູ່ເຮືອນຂອງຕູ້ແມ່ພຸ້ນ. ຢາກເຂົ້າຫ້ອງນ້ຳບໍ່? ເປັນຫຍັງ? ເຈັບທ້ອງ. ໂອ້ ດຽວຊິໄປຕອນນີ້ບໍ່? ເອົາ ມາຕໍ່ກັນເນາະພີ່ນ້ອງເນາະ. ຄືນນີ້ພັກໄປເຂົ້າຫ້ອງນ້ຳ. ອັນໃດລູກ? ຫຶ? ทำไมต้องจ่ายเงินสำหรับละครเมื่อ ມາຕໍ່ກັນເນາະພີ່ນ້ອງ ກີ້ນີ້ພັກເບຣກໄປເຂົ້າຫ້ອງນ້ຳ. ຖືວ່າງານແຕ່ງນ້ອງມະນາວນີ້ຈັດຂຶ້ນໃນວັນທີ 25 ເດືອນນີ້ເນາະ. ເດືອນນັ້ນ ເດືອນ 4 ເດືອນ 4 ກະມັນເປັນເດືອນສາກົນ ເຮົາກະຖືກເດືອນກຸມພານີ້ເນາະ ເພາະວ່າແຈ້ງວັນເດືອນປີຊີ້ຊະພີ່ນ້ອງເນາະ ຈັ່ງເຂົ້າໃຈ. ວັນທີ 25 ກຸມພາເນາະ ຫຼືວ່າເດືອນ 2 ຂອງວັນພຸດເນາະ. ຖ້າວ່າເປັນເດືອນລາວເຮົານີ້ກະຊິເປັນເດືອນ 4 ພີ່ນ້ອງເອີຍ. ເພາະວ່າອັນມື້ນີ້ກະວັນສິນເນາະ ມື້ອື່ນກະຕີດັບ ຕີດັບ ວັນຈັນກະຖືກອອກໃໝ່ 1 ຄ່ຳເນາະ. ແມ່ນແລ້ວ ເພາະວ່າ FC ບາງຄົນເພິ່ນກໍເຂົ້າໃຈ ບາງຄົນເພິ່ນກໍບໍ່ເຂົ້າໃຈເນາະ. ຖືວ່າຕອນນີ້ກະເປັນເງິນທາງຜູ້ໃຫຍ່ຈັດແຕ່ງໃຫ້ເນາະ ຫຼືວ່າຈັດງານແຕ່ງ ເພາະວ່າຕອນນີ້ກະບໍ່ມີຮອດພາຂວັນ. ຊຸດງາມໄດ້ມີຢູ່ບໍ່? ຊຸດງາມກໍບໍ່ມີ. ຊຸດງາມກໍບໍ່ມີ. ມີຢູ່ ມັນຊິຈັກນຸ່ງໄດ້ບໍ່ໄດ້ ເພິ່ນຊື້ມາໃຫ້ນະ. ເອົ້າ ຄືບໍ່ລອງ ມັນນ້ອຍ ຄືບໍ່ລອງເບິ່ງ? ລອງແລ້ວມັນນ້ອຍ ມັນຮັດ. ຫາ ຊິມີຊຸດໃສ່ຢູ່ບໍ່ຊະບັດນີ້? ໂຕມີຢູ່ບໍ່ໂຕນະ? ມີກະເອງເບິ່ງໂຕຄືຊິໃສ່ບໍ່ໄດ້ດອກ. ເອົາມາໂຊເບິ່ງ ມາໂຊເບິ່ງ ມັນນ້ອຍເດ້. ມາເບິ່ງ ຊິເອົາມາໃຫ້ເບິ່ງເດີ. ມາເບິ່ງ ໂຕລອງເບິ່ງດູ ແກ້ມຕິ່ງໂຊເບິ່ງດູ ເອງວ່າຊົບໄດ້ບໍ່? ຄັນເອງດຽວນີ້ເອງຍັງນຸ່ງບໍ່ໄດ້ເດ້ດຽວນີ້ນະ. ລອງເບິ່ງເນາະ. ເອົາ ຈ່ອຍບໍ່? ຈ່ອຍແນ່ເນາະ ເອງຍັງບໍ່ທັນໄດ້ຮູ້ອະ. ລອງເບິ່ງພີ່ນ້ອງເອີຍ. ພໍດີຂຽນຈັກ ລອງເບິ່ງ. ໂອ້ຍ ໄດ້ຢູ່ບໍ່ລະ? ລອງເບິ່ງ. ມັນຂ້າເຊື້ອໄດ້ເນາະ. ເອງວ່າໜ້າເອິກໂຕແລ້ວເນາະ. ອັນນີ້ກໍເປັນເສື້ອງານແຕ່ງອີກເດ້ນີ້. ໂອ້ ບໍ່ໄດ້ດອກນ້ອງມະນາວ ສະພາບ ສະພາບ ສ່ຳກັນເນາະ. ບໍ່ໄດ້ ຊິນຸ່ງເສື້ອທຳມະດານີ້ແຫຼະ. ມັນບໍ່ໄດ້ເນາະ. ຄັນເສື້ອເອງກະ ແມ່ນຢູ່ ເພາະວ່າຄັນເອງກະຍັງນຸ່ງບໍ່ໄດ້ຊີ້ເນາະ. ຂອງເອງກະມີ ກະດຽວນີ້ເອງກະນຸ່ງບໍ່ໄດ້ໃດ໋. ມັນມີແຕ່ໂຕນ້ອຍໆ ໂຕໃຫຍ່ບໍ່ມີ. ເພາະເອງກະບໍ່ໄດ້ຊື້ໄວ້ນະເຮີ້ຍ. ໂຕອັນຕັ້ງແຕ່ຫຼັງຄອດລູກມານີ້ກະບໍ່ໄດ້ ມີແຕ່ແບບດຽວນີ້ບໍ່? ເສື້ອນະ. ແບບຫຼາຍແບບອີກບໍ່? ຫຼາຍແບບ. ເອງວ່າໂຕຄືຊິໃສ່ບໍ່ໄດ້ເຮີ້ຍ ເພາະວ່າມັນນ້ອຍໃດ໋. ລອງເບິ່ງເນາະ. ເບິ່ງ ລອງເບິ່ງ. ໂຕທີສອງ ຄັນບໍ່ໄດ້ໂຕນີ້ແມ່ນເບິດ. ເອງຊື້ມາເອງຍັງບໍ່ໄດ້ໃສ່ຈັກເທື່ອຊ້ຳ. ຍັງບໍ່ໄດ້ເຄີຍໃສ່ຈັກເທື່ອ. ຄັນວ່າໂຕນຸ່ງໄດ້ໂຕກໍເອົາເມືອໃສ່ງານແຕ່ງ. ໂຕນີ້ກໍຊິຄືກັນແຫຼະຕິ. ບໍ່ ຫາໂຕນີ້ຊິໃຫຍ່ກວ່າຢູ່ເດ້ເຮີ້ຍ ມະນາວເອີຍ. ມັນຄາເສື້ອໃນເນາະ. ວ່າເສື້ອນີ້ສາວມຸກດາຊື້ມາກໍຍັງບໍ່ທັນໄດ້ໃສ່ຊ້ຳພີ່ນ້ອງເອີຍ. ຄັນວ່ານ້ອງມະນາວເພິ່ນບໍ່ມີເສື້ອກໍຊິໃຫ້ເພິ່ນຢືມເມືອໃສ່ກ່ອນເນາະ. ເປັນຈັ່ງໃດ? ໄຄແດ່. ໄດ້ຢູ່ເດ້ ຊົງແຕກເທີ. ໄດ້ຢູ່ຕິນີ້. ໄດ້ບໍ່? ໃຊ້ລູກຢືມດູ. ເອົາຄາເສື້ອໃນເດ້. ມັນຢູ່ນີ້ ຄືຢູ່ບໍ່? ໃຜ? ຄືຢູ່ບໍ່? ຄົນທີ່ໄດ້ໃສ່ເສື້ອງາມ. ເອົາ ບໍ່ຄືກໍຄືເອົາແດ່ເຮີ້ຍ ມັນບໍ່ມີເນາະ. ຫຼືວ່າລອງແກ້ເສື້ອເບິ່ງບໍ່? ແກ້ເສື້ອແລ້ວລອງສົບເບິ່ງຈັບເຈືອນະ. ລອງດູ. ໃສ່ເດ້ ມິດສະໝໍ້ຢູ່. ຈັ່ງໃດນ້ອງມະນາວ ໄດ້ຢູ່ບໍ່? ໄດ້ຢູ່. ໃສ ທີ່ເຂົ້າມາໃນພີ້. ແທນແທນ ໂອ້ຍ ຂີ້ໂປ້ກະແຕກ. ໄດ້ຢູ່ບໍ່? ໄດ້ຢູ່. ບໍ່ຄັບບໍ່ຫຍັງບໍ່? ພໍດີ ພໍດີຢູ່. ເບິ່ງ ຄືເປັນແນວນີ້ເບິ່ງ. ໂອ້ ຂີ້ໂພ້ຢາກແຮງໂພດ. ໃສ່ອີກນະ. ຄືຮັດບໍ່? ແລ້ວແຕ່ໂຕແຫຼະ ຄັນໂຕໃສ່ມັນອັນນັ້ນຢູ່ບໍ່ຊະ? ໃສ່ເອງເບິ່ງນີ້ຄືຢາກຄັບຢູ່. ຢາກຄັບເນາະ. ແຕ່ໂຕຮູ້ສຶກແນວໃດຊະ? ກໍໄຄຢູ່ເດ້ ກະໂຕກະຕີມັນນີ້ ມັນຄັບບັດນີ້. ຄັບທ້ອງ ໂຕຂີ້ໂພ້ຫຼາຍ. ໂຕ ມັນນ້ອຍແລ້ວບໍ່ໂຕ? ຄັນໃສ່ເອງເບິ່ງວ່າມັນຢາກຄັບບ່ອນທ້ອງ ໂຕຢູ່ແຖວໜ້າເອິກນີ້ຄືຊິໂອເຄຢູ່ເບິ່ງ. ໂອເຄຢູ່ໜ້າເອິກນີ້. ແຕ່ວ່າພຸງເນາະ ອັນ ແລ້ວແຕ່ໂຕ ດູວ່າໂຕຊິລົດຫຸ່ນເອົາກໍເອົາ. ເປັນຈັ່ງໃດ? ມັນນ້ອຍ ມັນນ້ອຍເຫາະ? ໂອ້ຍ ເບິດແລ້ວບາດນີ້ ໂຕອື່ນແຮງໃສ່ບໍ່ໄດ້ ເບິ່ງ ໂຕນີ້ນັ້ນ ສາວມຸກດາຊື້ມານັ້ນ ມັນຢາກແບບ ມັນບໍ່ຢາກເຂົ້າຫຸ່ນຫັ້ນນະເຮີ້ຍ ແບບເສື້ອມັນໂຕໃຫຍ່ແລ້ວ ເຂົາຫຍິບເຂົ້າໄດ໋. ໂຕໃຫຍ່ນຸ່ງບໍ່ໄດ້ ບໍ່ ແຕ່ກະບາບເນາະ. ບໍ່ມີຊຸດເຈົ້າສາວພີ່ນ້ອງເອີຍເນາະ ທາງນ້ອງມະນາວເພິ່ນນີ້ກະໄດ້ ຫາຊຸດເຈົ້າສາວກະບໍ່ມີ ກະເຮັດແນວໃດບາດນີ້ ຊິໄດ້ໃສ່ຊຸດທຳມະດາບໍ່? ເສື້ອຍືດທຳມະດາແຫຼະເນາະ ທຳມະດາແຫຼະ ເຮົາບໍ່ມີເນາະ. ສິ້ນເດ້ ໂຕມີແລ້ວບໍ່ສິ້ນ? ຄືແບບວ່າມັນ ຄົນບໍ່ໄດ້ຢູ່ບ້ານຢູ່ເມືອງເນາະ ຢູ່ໄຮ່ຢູ່ນາ ຢູ່ຊອກຫຼີກແດ່ ໄປໄຮ່ໄປນາກະ ຢ່າງຄືນ້ອງມະນາວບໍ່ມີລົດນີ້ກະຍ່າງໄປ ຊົ່ວຊິໄດ້ແຕ່ລະຄົນກະໃຊ້ເວລາເປັນຊົ່ວໂມງພຸ້ນແຫຼະເນາະ. ໂອ້ ເພື່ອຍ່າງ ສົມມຸດວ່າເພິ່ນວ່າຍ່າງມາຈາກເຮືອນນີ້ມາຫາສາວມຸກດານີ້ກະ ເອງຢ້ານວ່າຮອດຢູ່ເກືອບຊົ່ວໂມງເນາະ. ໄກດີເດ້ພີ່ນ້ອງເອີຍເນາະ. ຫ້ອງສາວມຸກດານີ້ຢູ່ນອກບ້ານສຸດໝູ່ເລີຍພີ່ນ້ອງເອີຍ ສຸດໝູ່ໄດ້ເອງເນາະ. ບັດນ້ອງມະນາວກໍຢູ່ໃຕ້ຕ່ຳໝູ່ອີກເນາະ ຢູ່ໃຕ້ສຸດເລີຍເນາະ ຢູ່ເໜືອສຸດແລ້ວກໍໃຕ້ສຸດເນາະ. ໂອ້ຍ ພີ່ນ້ອງເອີຍ ເຮັດຈັ່ງໃດເນາະ ຍາມຈຳເປັນ ກໍຄືເວົ້າຫັ້ນແຫຼະ ຄັນເຮົາບໍ່ໄປກໍວຽກເຮົາເນາະ ເຮົາກໍຕ້ອງໄດ້ສະຫຼະເວລາໄປ ກໍໄຄຢູ່ ເພາະວ່າຊ່ວງນີ້ມັນບໍ່ແມ່ນແບບ ຍາມໄຮ່ຍາມນາເນາະ ມັນເປັນໜ້າແລ້ງ. ໄປພໍ້ຄົນຢູ່. ພໍ້ຢູ່. ກະຄືຜູກຄໍຕໍ່ແຂນນີ້ຈັດບ່ອນດຽວເລີຍເນາະ. ຄືໄດ້ຍິນຂ່າວວ່າຄັນແຕ່ງດອງແລ້ວຊິພາກັນໄປໄທບໍ່ ຫຼືວ່າແນວໃດ? ເພິ່ນວ່າຊິໄປຢູ່. ໂອ້ ທາງຜົວ ໃຊ້ໜີ້ແລ້ວ. ໂອ້ ໜີ້ຫຍັງເຮີ້ຍນະ? ໜີ້ ອັນວ່າຜົວນ້ອງແດງຝາກເງິນມາໃຫ້ ແລ້ວຕູ້ເຢັນມາ ແລ້ວເພິ່ນບອກມາແລ້ວ ເພິ່ນໃຊ້ເງິນຊື່ວ່າ ເອົ້າ ເດືອນ 5,000. ໂອ້ ເອົ້າ ເຫັນບໍ່ພີ່ນ້ອງ ເປັນຈັ່ງໃດ ຫຼັງຈາກທີ່ໄດ້ເບິ່ງໄດ້ຊົມເນາະ ມືລາວນີ້ນັ່ງນິ່ງຢູ່ເດ້ ມືລາວນີ້ນັ່ງນິ່ງ ນັ່ງນິ່ງມືລາວນີ້ ແຕ່ຕາລາວນີ້ລອກແລກ ລອກແລກ ລອກແລກ ເລືອດຊ້າຍ ເລືອດຂວາ ລາວຈ້ອງ ຈ້ອງເບິ່ງກະແບບໜຶ່ງຫັ້ນນະ ຄືແຄ່ວ່າຄົນນີ້ມີຄວາມຄິດ ມີຄວາມຄິດຢູ່ໃນຫົວນີ້ ຄຳທີ່ເຮົາເວົ້າສື່ສານກັບລາວນີ້ ລາວໄດ້ຍິນ ແຕ່ລາວບໍ່ໄດ້ເກັບໃສ່ໃຈ ລາວບໍ່ໄດ້ເກັບມາໄຕ່ຕອງມາຄິດ ມີແຕ່ ອື ງຶກຫົວຊື່ໆ ສັງເກດໄດ້ພີ່ນ້ອງ ສັງເກດໄດ້. ເອົາ ແຕ່ກໍບໍ່ເປັນຫຍັງ ເຮົາກໍຖືວ່າໄດ້ຕື່ນຮູ້ທັນຢູ່ເດ້ ໄດ້ຮູ້ຢູ່ ກໍມີແຕ່ວ່າເບິ່ງພິຈາລະນາເອົາບາດນີ້ເນາະ. ເອົາ ກໍປະມານນີ້ ຄລິບນີ້ກໍຊິໄດ້ຂໍຕົວຈົບອຳລາພາຈາກພໍ່ແມ່ພີ່ນ້ອງໄປ. ທ້າຍນີ້ສຸດນີ້ກໍຄືຊິໄດ້ກ່າວຄຳວ່າສຳບາຍດີ ແລະ ສະຫວັດດີຄັບ.